ཡ་ཀ་ས་སན་ཁན་ལ་ང་ཚང་མ་ལ་འཇུ་ལེ་ཞུ་ཅེས་དང་། ལག་ས་ཡི་ཁ་ཐོག་ནོ་མོ་ལེ་ཞིག་དྲི་བའི་ཀུན་པོ་ར་ཛ་ཏེ་ར་ཁ་བེ་ན། མཎྜལ་ཕུལ་ཙ་ན་ང་ཏང་ཡི་ཕྱག་གི་ན་མཎྜལ་ལི་དམིགས་པ་ཅོ་ཅེས་སི་ཕི་ཡ། མཎྜལ་ལི་བཟོ་ལྟ་ཅོས་ཏེ་ཕྱག་ཕུལ་མཎྜལ་ཕུལ་ལ་ནོག་པ། སོང་པ་སང་འོ་དེ་ཕྱག་གི་ནང་ང་ཏང་འབྲུ་ནས་དེ་ནང་ང་བསྣམས་ཏེ་ཕུལ་ཁན་ཡོང་འདུག། ཡ་དེ་ན་ཙོགས་ཁ་ཅིག་ཕྲེང་བ་བསྣམས་ཏེ་ཕུལ་ཁན་ཡོང་འདུག། ཁ་ཅིག་ཁྱེར་ཏེ་ན་ཕྱག་དཔེ་ཁུར་ཏེ་ཕུལ་ཁན་ཡོང་འདུག། ད་དེ་བོ་ཀ་བོ་ཕུལ་དགོས་ཤེས་ནོག་མོལ་ལ་ཙ་ཏེ་ར་ཁ་ལ་ལེ། ཨི་བོ་ང་ཏང་ཨི་ངོ་མ་ཅོ་ན་ཨི་དག་ས་མེ་ཏོག་གི་རིགས་ཀུན་ནང་དེ་ནང་ཀུན་བསྣམས་ཏེ་ཕུལ་ནའང་འགྲིག་ག་ནོག་ཡ་ལེ། དེ་བོ་མེད་ན་ང་ཏང་ཨི་འབྲུ་ཡི་རིགས་ཚང་མ་བསྣམས་ཏེ་ཕུལ་ནའང་འགྲིག་ག་ནོག། ད་དེ་བོ་མེད་ན་ང་ཏང་དམིགས་པ་ཅོ་ཅེས་སི་ཕི་ཡ་ཕྲེང་བ་བོ་དེ་ཁ་སལ་ཏེ་ཕུལ་ལ་ནོག་པ། འོ་དེ་སོང་པ་ཉེ་རང་ད་ཕྱག་དཔེ་བཟོ་བསྣམས་ཏེ་ཕུལ་ཅེས་སུ་ན་དག་ས་ཚག་པ་ཡིག་ཅང་མ་མཇལ་ཡ་ལེ། དེ་ཞིག་ཨིན་ནའང་འབྲུ་ནས་བསྣམས་ཏེ་ཕུལ་ལ་ནོག། དེ་བོ་ང་ཏང་མཎྜལ་ཕུལ་ཙ་ན་འབྲུ་ནས་པོ་ཚང་མའི་སང་རྒྱལ་ལ་ཨིན་ཁན་ནི་སྐོར་ལ་གསུངས་ཏེ་ཡོང་ནོག། ད་རབ་ཚང་མའི་སང་རྒྱལ་ཤོས་པོ་ད་རང་ངི་རྒྱུ་དཔལ་འབྱོར་ཀ་བོ་སྐྱོག་ཅེས་ཡོད་ཁན་ནི་རིན་པོ་ཆེའི་རིགས་ཕུལ་དགོས་ས་ནོག་པ། དེ་བོ་ལ་མ་ནེ་ཆགས་པ་མེད་པ་སེར་སྣ་མེད་ཅེས་སི་ཕི་ཡ། དེ་བོ་མེད་ན་ད་ང་ཏང་ཨི་དག་ས་ཨི་མཎྜལ་ཕུལ་ཙ་ན་སྒྲོན་ཟེར་ཏེ་ཡོང་མི་རོ་ལེ། འོ་དེ་བོ་ང་ཏང་དམིགས་པ་ཅོས་ཏེ་ཕུལ་ཅེས་སི་ནོག། དེ་སང་རྒྱལ་ལ་རིགས་པོ་ད་ང་ཏང་འབྲུ་ནས་སི་རིགས་པོ་ཨིན་ནོག། འོ་དེ་ན་མཉམ་པོ་དེ་ནང་ང་ཡང་མེ་ཏོག་རིགས་ཡང་ཕུལ་ན་འགྲིག་ག་ནོག། སོང་པ་སང་ཉེ་རང་མེ་ཏོག་ཕུལ་ལ་འགྲོ་ཡ་དེ་མེད་ན་འབྲུ་ནས་སི་རིགས་ཚང་མ་ཕྱག་ག་ན་བསྣམས་ཏེ་ཕུལ་ན་དེ་ན་འགྲིག་སྟེ་ནོག་ཟེར་ཏེ་ཞུ་ཅེས་ཨིན། འཇུ་ལེ།